ໂອ້ ຜັດຜັກບົ້ງ ຮາດເຂົ້າ ໃສ່ເຂົ້າ 99,000 ກີບ ເກືອບແສນກີບ ຖ້າເປັນເງິນໄທກໍ 140 ກວ່າບາດ 145 ເຖິງ 147 ບາດ. ໂອ້ ມັນແມ່ນບໍ່ພີ່ນ້ອງ? ໂອ້ຍ ມັນຄືແພງຂະໜາດນີ້ຫວາ? ປະເທດລາວນີ້ລວຍຂະໜາດເນາະພີ່ນ້ອງ. ເຈົ້າໜ້າທີ່ບ້ານເມືອງບໍ່ໄດ້ມາກວດສອບເບິ່ງບໍ່ວ່າຮ້ານຄ້າໃດ? ບາງຄົນກໍຈະບອກວ່າ ໂອ້ຍ ຫ້າງສັບພະສິນຄ້າວ່າຊັ້ນ. ແອດມິນເຫັນຊ່ວງທີ່ປະເດັນດຣາມາເນາະ ສາວລາວມາແຕ່ໄທເນາະ ເຝີຖ້ວຍລະ 70,000 ກີບ ພາກັນດ່າອຶທຶກ ດຣາມາທົວລົງ. ບາດນີ້ມາເບິ່ງເຂົ້າເນາະ ຊິມາພໍ້ກັບຄົນລາວຄືກັນບາດນີ້ ມັນຊິວ່າຈັ່ງໃດ ຫຼືວ່າຊິມີອະຄະຕິແຕ່ກັບຄົນລາວທີ່ມາແຕ່ໄທບໍ ຫຼືຈັ່ງໃດ? ເນາະ ຫຼືວ່າຄົນລາວທົ່ວໄປກໍ ຢ່າງເຊັ່ນວ່າ ນີ້ແຫຼະ ຂ່າວນີ້ແຫຼະ ເຂົ້າຜັດຜັກບົ້ງ ບໍ່ແມ່ນເຂົ້າຜັດ ເຂົ້າຮາດຜັກບົ້ງ ມັນແມ່ນບໍ່ພີ່ນ້ອງ? ລອງຖາມເບິ່ງເຈມິນາຍກ່ອນ. ສະຫວັດດີຄັບຜົມ ຂໍສອບຖາມໜ່ອຍຄັບ ຂ້າວລາດຜັດຜັກບຸ້ງໃນຫ້າງສັບພະສິນຄ້າ ໃນສູນອາຫານທີ່ເຂົາຂາຍນີ້ຈານເທົ່າໃດຄັບ? ສະຫວັດດີຄັບ ໂດຍທົ່ວໄປແລ້ວ ລາຄາຂ້າວລາດຜັດຜັກບຸ້ງໃນສູນອາຫານຂອງຫ້າງສັບພະສິນຄ້າໃນປະເທດໄທ ຈະຢູ່ທີ່ປະມານ 40 ເຖິງ 80 ບາດຄັບ. ທັງນີ້ກໍຂຶ້ນຢູ່ກັບທຳເລທີ່ຕັ້ງ, ຄວາມຫຼູຫຼາຂອງຫ້າງ ແລະ ສ່ວນປະກອບເພີ່ມເຕີມ ຢ່າງເຊັ່ນ ໄຂ່ດາວ ທີ່ອາດຈະມີຄ່າໃຊ້ຈ່າຍເພີ່ມເຕີມຄັບ. ໄມ່ຄັບ ຈະເອົາຜັດຜັກບຸ້ງລາດຂ້າວພຽວໆເລີຍຄັບ ເອົາແບບແພງທີ່ສຸດໃນຫ້າງສັບພະສິນຄ້າທີ່ເປັນສູນອາຫານ. ເຂົ້າໃຈເລີຍຄັບ ສຳລັບສູນອາຫານທົ່ວໄປໃນຫ້າງສັບພະສິນຄ້າໃນເມືອງໄທນະຄັບ ລາຄາຂ້າວລາດຜັດຜັກບຸ້ງພຽວໆ ຈະຢູ່ທີ່ປະມານ 40 ເຖິງ 60 ບາດຄັບ ຂຶ້ນຢູ່ກັບຂະໜາດຈານ ແລະ ປະລິມານຄັບ. ແຕ່ຖ້າຢາກໄດ້ໄຂ່ດາວເພີ່ມເຕີມ ກໍອາດຈະມີຄ່າໃຊ້ຈ່າຍເພີ່ມຂຶ້ນໄປອີກປະມານ 10 ເຖິງ 15 ບາດຄັບຜົມ. ພໍຈະນຶກອອກໄໝຄັບ ວ່າຢາກລອງໄປທານທີ່ຫ້າງໄຫນເປັນພິເສດ? ໄມ່ເອົາແລ້ວ ຢາກຊາບວ່າຖ້າເພີ່ມໄຂ່ດາວດ້ວຍສັກສອງຟອງເນີ້ຍ ຈະເພີ່ມເປັນກີ່ບາດ? ສຳລັບໄຂ່ດາວສອງຟອງ ກໍຈະເພີ່ມລາຄາຈາກຈານຂ້າວລາດຜັດຜັກບຸ້ງ ຢູ່ທີ່ປະມານ 20 ເຖິງ 30 ບາດຄັບ. ເພາະໂດຍທົ່ວໄປ ໄຂ່ດາວຟອງໜຶ່ງຈະຢູ່ທີ່ປະມານ 10 ເຖິງ 15 ບາດ ຂຶ້ນຢູ່ກັບແຕ່ລະຮ້ານດ້ວຍນະຄັບ. ຖ້າລວມຂ້າວລາດຜັດຜັກບຸ້ງທົ່ວໄປໃນສູນອາຫານ ທີ່ລາຄາປະມານ 50 ເຖິງ 60 ບາດ ກັບໄຂ່ດາວສອງຟອງ ທີ່ລາຄາປະມານ 20 ເຖິງ 30 ບາດ ກໍຈະເປັນເງິນປະມານ 70 ເຖິງ 90 ບາດຄັບຜົມ. ອໍ ປະມານນັ້ນເນາະ ຄືແບບວ່າໃນສູນອາຫານສັບພະສິນຄ້າໃຊ່ໄໝຄັບ? ໃຊ່ຄັບ ເປັນລາຄາໂດຍປະມານໃນສູນອາຫານຂອງຫ້າງສັບພະສິນຄ້າທົ່ວໄປຄັບ. ຄຸນຜູ້ຟັງມີຫ້າງທີ່ຢາກໄປເປັນພິເສດ? ໄມ່ເປັນໄລ ຖ້າງັ້ນ ຖ້າຮ້ານຕາມສັ່ງທົ່ວໆໄປລະ ເທົ່າໄຫຼ່? ສຳລັບຮ້ານອາຫານຕາມສັ່ງທົ່ວໄປ ລາຄາຂ້າວລາດຜັດຜັກບຸ້ງພຽວໆ ຈະຢູ່ທີ່ປະມານ 30 ເຖິງ 40 ບາດຄັບ ແລະ ຖ້າເພີ່ມໄຂ່ດາວສອງຟອງ ຊຶ່ງແຕ່ລະຮ້ານອາດຈະຄິດລາຄາເພີ່ມປະມານ 10 ເຖິງ 20 ບາດ ລວມແລ້ວໜ້າຈະຢູ່ທີ່ປະມານ 40 ເຖິງ 60 ບາດຄັບ ຂຶ້ນຢູ່ກັບຂະໜາດຈານ ແລະ ທຳເລທີ່ຕັ້ງ ຖືວ່າເປັນອາຫານຈານ ເຫັນບໍ່ພີ່ນ້ອງ ມັນແພງ. ແລ້ວພວກທີ່ໄປທົວລົງທີ່ເຂົາກິນເຝີຖ້ວຍລະ 70 ບາດນີ້ ເປັນຈັ່ງໃດນະ? ໄດ້ຖືກກັບຄົນລາວນຳກັນແບບຈັ່ງຊີ້ແລ້ວນີ້ ອອກມາເວົ້າຢູ່ບໍ່? ມີຄວາມສະເໝີຕົ້ນສະເໝີປາຍຢູ່ບໍ່? ນະ ອອກມາຊ່ອຍກັນເວົ້າຕິລະ. ອອກມາຊ່ອຍກັນເວົ້າ ແພງເກີນແລ້ວ ແລ້ວກໍບໍ່ມີການຄວບຄຸມສິນຄ້າທີ່ມັນແພງຂຶ້ນ ແລ້ວມັນຊິມີຜົນຕໍ່ສະພາບເສດຖະກິດ. ຖ້າໃຜໆກໍເຮັດແບບຈັ່ງຊີ້ ບໍ່ຄວບຄຸມນີ້ ມັນຊິເງິນເຟີ້ຂຶ້ນໄດ໋ບາດນີ້. ແລ້ວເງິນເຟີ້ຂຶ້ນແລ້ວບາດນີ້ ເງິນເດືອນພວກເຈົ້າມັນສູງຂຶ້ນຢູ່ບໍ່ລະ? ຖ້າມັນເຟີ້ຂຶ້ນກໍຕ້ອງສູງຂຶ້ນນຳ ມັນຈັ່ງຊິສົມດຸນເນາະ. ມັນຂຶ້ນມັນກໍຕ້ອງຂຶ້ນ ບໍ່ແມ່ນວ່າຂຶ້ນຕາມອັດຕາເງິນເຟີ້ເດ້ ເອົາຂຶ້ນແບບຄ່າຄອງຊີບນີ້ນຳນີ້ ມັນສົມເຫດສົມຜົນກັບລາຍຮັບລາຍຈ່າຍນີ້. ເພາະສະນັ້ນແລ້ວເນີ້ຍ ມັນຕ້ອງເບິ່ງທຸກສິ່ງທຸກຢ່າງເນາະ ການຄອງຊີບຕ່າງໆນີ້ ມັນກໍຕ້ອງມີການຄວບຄຸມ ບໍ່ແມ່ນວ່າຊິປ່ອຍເລີຍຕາມເລີຍແບບນີ້ເນາະ. ແລ້ວກໍຄົນລາວເນີ້ຍ ບໍ່ແມ່ນວ່າຊິເວົ້າຄົນທີ່ເຂົາມາແຕ່ໄທ ຕ້ອງເວົ້າເພື່ອເນາະ ຊີວິດປາກທ້ອງຂອງເຈົ້າເອງ. ເພາະວ່າຫຍັງ? ຜົນກະທົບນີ້ ຖ້າວ່າຄ່າຄອງຊີບມັນສູງຂຶ້ນເນີ້ຍ ພວກເຈົ້າເອງຫັ້ນແຫຼະຊິໄດ້ຮັບຜົນກະທົບເນາະ. ບໍ່ແມ່ນວ່າເຂົາມາແຕ່ໄທແລ້ວກໍ ໂອ້ຍ ຈົ່ມວ່າເຝີນີ້ແພງກວ່າຢູ່ໄທ ພັດ ໂອ້ ຂຶ້ນມືຂຶ້ນເຈຍ ຄຽດ ບໍ່ພໍໃຈ ຂ້ອຍມັກຢາກໃຫ້ເຝີມັນແພງແບບນີ້ ເລີຍເວົ້າຊ່ອຍຮ້ານຄ້າ ເວົ້າຊ່ອຍຄົນທີ່ເຂົາຂາຍແພງໆ ສ່ຳວ່າເນາະ. ເຖິງແມ່ນວ່າບໍ່ໄດ້ເວົ້າຊ່ອຍໂດຍຕົງ ທີ່ພວກເຈົ້າມາທົວລົງເຂົານີ້ ທີ່ເຂົາເວົ້າວ່າເຝີມັນແພງ 70,000 ເນີ້ຍ ພວກເຈົ້າມາເວົ້າໃຫ້ເຂົາ ມາທົວລົງເຂົາ ເທົ່າກັບເຈົ້າຍອມຮັບຢາກໃຫ້ເຝີມັນແພງ ໂດຍທີ່ເຈົ້າບໍ່ຮູ້ໂຕຊ້ຳວ່າເຈົ້າສະໜັບສະໜູນໃຫ້ສິນຄ້າຢູ່ລາວແພງເນາະ. ມັນກໍສະບາຍເດ ໂອ້ ມີຄົນເວົ້າຊ່ອຍ ກູກໍຊິຂາຍແບບນີ້ແຫຼະຕໍ່ໄປ. ຖ້າແມ່ນວ່າມີສັງຄົມເນາະ ໂອ້ ມັນແພງເກີນໄປເນາະ ນ້ຳໜຶ່ງໃຈດຽວກັນເວົ້າເນາະ ເຂົາກໍ ເອີຍ ຕ້ອງລົດລົງແຫຼະ ເຈົ້າໜ້າທີ່ກໍຕ້ອງໄປ ກວດສອບແລ້ວ ກໍຄືຮູ້ຫັ້ນແຫຼະ ເຈົ້າໜ້າທີ່ບ້ານເມືອງເຮົາ ເຂົາບໍ່ໄດ້ສົນໃຈດອກ ຄັນສັງຄົມວ່າແນວໃດກໍວ່າແນວນັ້ນເນາະ. ຖ້າແມ່ນວ່າພວກທີ່ ໂອ້ຍ ມັນແບບນີ້ແຫຼະ ເຝີບ້ານເຮົາ ຕ້ອງຍອມຮັບ ມັນແພງກໍຢ່າມັນ ຕ້ອງຍອມຮັບ ເງິນເດືອນເຮົາໜ້ອຍກໍຢ່າມັນ ກໍຊິປະມານແບບນີ້ແຫຼະພີ່ນ້ອງ. ເພາະສະນັ້ນແລ້ວເນຍ ແອດມິນກໍບອກມາຫຼາຍຖ້ຽວແລ້ວວ່າ ເສດຖະກິດບ້ານເມືອງຊິເປັນຈັ່ງໃດເນຍ ປະຊາຊົນນີ້ແຫຼະມີສ່ວນເຮັດໃຫ້ມັນເປັນເນາະ. ຖ້າແມ່ນວ່າປະຊາຊົນເວົ້າໃນແນວທາງມັນບໍ່ຖືກກໍຄືບໍ່ຖືກ ບໍ່ແມ່ນວ່າຊິເວົ້າເພື່ອຢາກຊະນະ ເພື່ອອະຄະຕິຂອງຕົວເອງ ເພື່ອອັດຕາຕົວຕົນ ເພື່ອມານະທິດຖິຂອງຕົວເອງ ມັນບໍ່ແມ່ນເນາະ. ຕ້ອງມີຄວາມຊື່ຕົງ ຕ້ອງມີຄວາມຊື່ສັດ ຕ້ອງມີນ້ຳໃຈຕໍ່ຄົນສ່ວນລວມ ມັນຈຶ່ງແມ່ນເນາະ. ຄົນລາວນີ້ມີເນາະ ຍັງຄິດບໍ່ໄດ້ ມີຫຼາຍ ອັນນີ້ເຫັນຫຼາຍແທ້ໆເນາະ. ຄົນທີ່ເຂົາກ້າເວົ້າ ເຂົາກໍບໍ່ຢາກເວົ້າກໍມີເນາະ ກໍຫຼາຍຄືກັນ.